ສະຫຼຸບຕຳລາວວັນສຸກນະຄັບ ລ່າສຸດຜົມສະຫຼຸບອອກມາ ແອດໄມວ່າຕົງໃຈມັກແຄ່ຊຸດດຽວ ເປັນໂຕໃດ ໄປລຸ້ນໄປຮັບຊົມນຳກັນໃນຄລິບນີ້ນະຄັບຜົມ. ສະຫວັດດີຄັບ ຍິນດີຕ້ອນຮັບເຂົ້າສູ່ຊ່ອງກ້າພາລວຍຄັບຜົມ. ມື້ນີ້ຜົມມີແນວທາງຕຳລາວວັນສຸກທີ 6 ກຸມພາມາຝາກມາຕ້ອນນະຄັບ. ຄລິບນີ້ຄລິບສັ້ນໆ ບໍ່ເກີນ 3 ນາທີ ໄດ້ແນວທາງຮູ້ເລື່ອງກັນເລີຍນະຄັບຜົມ. ສຳລັບແນວທາງຂອງຜົມກໍຄື ຜົມຝັນໄດ້ສາມໂຕ ແຕ່ຜົມຫຍິບເຈັດມາໃສ່ດ້ານໜ້າ ກໍຄື 7084 7084 ນະຄັບ. ຜົມກໍຕັດອອກມາໃຫ້ນະຄັບ ຕັດອອກມາໃຫ້ ກໍມື້ເຊົ້າກໍຊິມີ 74 ກັບ 78 74 ກັບ 84 ຕົວເນັ້ນຕົວຊອບນະຄັບຜົມ. ແຕ່ແອດໄມນະ ມັກ 78 ໂຕດຽວນະຄັບ. ດຽວທ້າຍຄລິບ ດຽວຜົມເອົາຂຶ້ນໃຫ້ນະຄັບ ເອົາຂຶ້ນໄວ້ໃຫ້ຢູ່ຕົງນີ້ນະຄັບ. ດຽວທ້າຍຄລິບເອົາຂຶ້ນໄວ້ໃຫ້. ສຳລັບແນວທາງນະຄັບ ຜົມໄດ້ມາເປັນໂຕນະຄັບ ອັນນີ້ຜົມເອົາມາແບ່ງປັນ ຜູ້ໃດມັກກະຕາມ ບໍ່ມັກກະເລື່ອນຜ່ານນະຄັບ. ຮັບຊົມເພື່ອຄວາມສະໜຸກຄວາມບັນເທີງເທົ່ານັ້ນນະຄັບຜົມ. ທາງຊ່ອງໄມ່ສະໜັບສະໜູນ ໄມ່ຊີ້ນຳ ໄມ່ຊັກຊວນໃຫ້ເລ່ນເດີຄັບເດີ ມັກກະຕາມນະຄັບຜົມ. ເອົາ ມື້ນີ້ກໍຂໍໃຫ້ FC ໂຊກດີໂຊກໝານນະຄັບ ຂໍໃຫ້ມີເງິນແສນເງິນລ້ານເຂົ້າກະເປົາ ຕອນ 2 ທຸ່ມ 25 ນະຄັບ. ຂໍໃຫ້ລ່ຳໆລວຍໆກັນທຸກຄົນນະຄັບ ຂໍໃຫ້ໂຊກດີຖືກສາມໂຕ ສີ່ໂຕ ສອງໂຕນະຄັບຜົມ. ສະຫວັດດີຄັບ.